ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ ᱯᱮ ᱜᱟᱛᱮ ᱠᱚ, ᱯᱩᱨᱟᱹ ᱥᱩᱱᱥᱟᱱ ᱟᱠᱟᱱᱟ, ᱯᱩᱨᱟᱹ ᱠᱚ ᱛᱷᱤᱨ ᱛᱷᱟᱨ ᱪᱟᱵᱟ ᱟᱠᱟᱱᱟ᱾ ᱴᱟᱢᱟᱠ ᱠᱚᱦᱚᱸ ᱵᱟᱠᱚ ᱨᱩᱭᱮᱫᱼᱟ, ᱪᱮᱫᱟᱜ ᱥᱮ ᱯᱩᱞᱤᱥ ᱢᱟᱢᱚ ᱛᱟᱠᱚ ᱠᱚ ᱥᱮᱴᱮᱨ ᱟᱠᱟᱱᱟ, ᱚᱱᱟ ᱛᱮᱠᱚ ᱵᱚᱱᱫ ᱵᱟᱸᱫ ᱟᱠᱟᱫᱼᱟ, ᱢᱚᱴᱮ ᱵᱟᱠᱚ ᱨᱩᱭᱮᱫᱼᱟ᱾ ᱱᱚᱰᱮ ᱠᱚ ᱦᱮᱡ ᱟᱠᱟᱱ ᱛᱮ ᱪᱤᱭᱟᱹᱨ ᱨᱮᱠᱚ ᱫᱩᱲᱩᱵ ᱵᱟᱲᱟ ᱟᱠᱟᱱᱟ᱾ ᱛᱟᱨᱯᱚᱨᱮ ᱠᱤᱪᱷᱩ ᱠᱚ ᱵᱩᱡᱷᱟᱹᱣ ᱢᱟᱱᱟ ᱵᱟᱲᱟ ᱟᱠᱚ ᱠᱟᱱᱟ ᱟᱠᱚᱨᱮᱱ ᱯᱚᱨᱤᱵᱟᱨ ᱦᱚᱲ ᱠᱚ᱾ ᱱᱚᱣᱟ ᱜᱷᱚᱴᱚᱱ ᱫᱚ ᱜᱷᱚᱴᱟᱣ ᱠᱟᱱᱟ ᱠᱩᱥᱩᱢᱜᱷᱟᱹᱴᱤ ᱰᱟᱹᱦᱤᱥᱟᱹᱭ ᱟᱹᱛᱩ ᱨᱮ᱾ ᱵᱚᱭᱥᱚ ᱟᱹᱣᱨᱤ ᱦᱩᱭᱩᱜ ᱨᱮᱜᱮ ᱠᱩᱲᱤ ᱜᱤᱫᱽᱨᱟᱹ ᱠᱚ ᱡᱟᱶᱟᱭ ᱠᱟᱱ ᱛᱟᱦᱮᱸᱫ, ᱚᱱᱟ ᱠᱷᱟᱹᱛᱤᱨ ᱱᱩᱠᱩ ᱯᱩᱞᱤᱥ ᱢᱟᱢᱚ ᱛᱟᱠᱚ ᱫᱚᱠᱚ ᱥᱮᱴᱮᱨ ᱟᱠᱟᱱᱟ᱾ ᱧᱮᱞ ᱫᱟᱲᱮᱭᱟᱠᱤᱱ ᱠᱟᱱ ᱜᱮᱭᱟ ᱯᱮ, ᱱᱩᱠᱤᱱ ᱜᱮ ᱩᱱᱠᱤᱱ ᱠᱩᱲᱤ ᱜᱤᱫᱽᱨᱟᱹ, ᱚᱠᱚᱭ ᱠᱚ ᱡᱟᱶᱟᱭᱮᱫ ᱠᱤᱱ ᱛᱟᱦᱮᱸᱫ᱾ ᱟᱹᱠᱤᱱᱟᱜ ᱵᱚᱭᱮᱥ 18 ᱵᱚᱨᱥᱚ ᱦᱚᱸ ᱵᱟᱭ ᱦᱩᱭ ᱠᱟᱱᱟ, ᱢᱟᱛᱨᱚ 15 ᱵᱚᱨᱥᱚ ᱨᱮᱜᱮ ᱠᱚ ᱡᱟᱶᱟᱭᱮᱫ ᱠᱤᱱ ᱛᱟᱦᱮᱸᱫ᱾ ପଢିଥାନ୍ତୁ, +2 ପଢିଥାନ୍ତୁ, ତାପରେ ବାହାଘର ହେଇଥାନ୍ତା। କାଇଁ ଛାନିଆ ହେଇଗଲୁ ବାହାଘରେ? ବାହାଘର ତ ହବ। ହଉ, ତାପରେ ପାଠ ପଢିବୁ, ବୁଝିଲୁ? ଶାଶୁ ଘରକୁ ଯିବୁ ନା ଯିବୁନି? ଯିବୁନି, ଏଠି ରହିଥିବୁ, +2 ପାସ୍ କରିବୁ, ତାପରେ ଶାଶୁ ଘରକୁ ଯିବୁ। ବୁଝିଲୁ? 18 ବର୍ଷ ପୁରିଗଲା ପରେ ତୋର ଆଧାର କାର୍ଡ ଅଛି ନା ନାହିଁ? ନାହିଁ ଯଦି ତ କରିବୁ। ହଁ, ଆଧାର କାର୍ଡଟା ନିହାତି ଦରକାର, ହେଲା। ଆଉ ଶାଶୁ ଘରକୁ ଏବେ ଯିବୁନି, ବାପ ଘରେ ଥିବୁ, ବାପା ମା ତ ତୋର ଭଲ ବାପା ମା। ହଁ, ଏଠି ରହିବୁ, 18 ବର୍ଷ ଯେମିତି ପୁରିଯିବ, ତାପରେ ଆଉ ବାପ ଶାଶୁ ଘରୁ ଆସିଲେ, ହେଲା। ରାଜି ତ ନା ଯିବୁ? ଯାଇ ରହିବୁ ଶାଶୁ। କୁଆଡ଼େ ତୁ କାମ କରିପାରିବୁନି ଶାଶୁ ଘର ଯାଇକି ନା, ବୁଝିଲୁ? ବୁଝିପାରିଲୁ ନା କିସ ମୁଁ କହୁଛୁ? ବାପ ଘର। ଜ୍ୱାଇଁକି ବି କହିଦେବା। ହେଲା? ରାଜି? ରହିଥା, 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 ରହିଥା। ତୁ ଅଙ୍ଗନବାଡି ଯାଉନା? କିଶୋରୀ ବାଳିକା ମାନେ ଯାଉନା? ଯାଉନା? ଯାଇଛୁ? ଯାଇଛୁ ଅଙ୍ଗନବାଡି? ଯାଇଛୁ? ସେଠି ତ କୁହନ୍ତି ଯେ 18 ବର୍ଷ ପୂର୍ବରୁ ବାହାଘର କରିପାରିବନି। ଶୁଣିଛୁ? କାହିଁ ଛାଡ଼ି ବାହାଘର? ହେଲା? ବାହାଘର ହବ। ବାହାଘର ବନ୍ଦ ହବ। ତୋ ସ୍ୱାମୀ ତୋ ଘର ଥିଲେ। ᱯᱩᱞᱤᱥ ᱢᱮᱰᱟᱢ ᱱᱤᱛᱚᱜ ᱮᱜᱽᱨᱤᱢᱮᱱᱴ ᱯᱮᱯᱟᱨ ᱩᱰᱩᱠ ᱠᱮᱫ ᱛᱮ ᱚᱱᱟᱨᱮ ᱚᱞᱮᱜᱼᱟᱭ᱾ ଜଇଁ କାହାକୁ କରୁଛ? ଜଇଁର ବାପ ନା ଜାଣିନ ନା? ᱡᱟᱦᱟᱸ ᱠᱚᱲᱟ ᱧᱩᱛᱩᱢ ᱞᱟᱹᱭ ᱯᱮ᱾ ᱥᱤᱯᱟᱭ ᱠᱟᱨᱠᱤ᱾ ବାପ ନା? ଜଇଁ ନା ତା ବାପ? ବାପ ନା ଡାକ। ଶ୍ୱଶୁର, ଶ୍ୱଶୁର ଯିଏ ହବ, ଝିଅ। ମାନେ ତୁମେ ଏକା? ᱜᱤᱫᱽᱨᱟᱹ ᱠᱚ ᱛᱤᱸᱜᱩ ᱠᱟᱱᱟ᱾ ᱯᱮᱭᱟ ᱵᱮᱴᱟ᱾ ᱯᱮᱭᱟ ᱫᱚ ଶାଶୁ, ଶାଶୁ, ଝିଅର ଶାଶୁ, ଝିଅର ଶାଶୁ। ᱩᱱᱤ ᱯᱟᱹᱰᱩ ᱵᱚᱦᱚᱜ ᱠᱩᱲᱤ᱾ ᱱᱚᱛᱮ ᱨᱮ ᱢᱤᱫᱴᱤᱡ ᱦᱮᱱᱟᱭᱟ, ᱱᱚᱛᱮ ᱨᱮ᱾ ᱨᱚᱵᱚᱞ ᱦᱚᱨᱚᱜ ᱟᱠᱟᱫ᱾ ᱱᱚᱣᱟ ᱫᱚ ᱰᱟᱭᱵᱚᱨ᱾ ଜାଣିନ? ତାପରେ 18 ବର୍ଷ ହେଇନାହିଁ, ସାନ ଛଡ଼ା ବାହାଘର ହେଇଯାଇଥିବ ନା? ରହିବ ତ? ତମେ ରାଜି ତ? ପାଠ ପଢ଼େଇବା ଯଦି ଆମେ ପାଠ ପଢ଼େଇବା, ହଁ, ହଁ। ପାଠ ପଢ଼େଇବା ପାଇଁ ପଡ଼ିବ। ପାଠ ପଢ଼େଇବା ପାଇଁ ପଡ଼ିବ। ତାର ଇଚ୍ଛା ପାଠ ପଢ଼ା, ପଢ଼ା। ᱠᱟᱹᱢᱤ ᱵᱟᱝ᱾ ୟାକୁ ଗାଡ଼ି ଭିତରେ ବସ। କନିଆ। ବର ଗୋଟେ ଆସେ, ତାଟା କୋଇଲି କନିଆ। ତାଙ୍କ ବାପା ନଥିବେ ନାଇଁ? ନାଇଁ ତ? ସେଠି ଲେଟ୍ ଲେଖିଦିଅନ୍ତୁ, ତାଙ୍କ ବାପା ଲେଟ୍ ଲେଖିଦିଅନ୍ତୁ। ପୁଅ ଆସୁଛି ନା ଗୋ? ଦିଦି, ମୋ ପୁଅ ଆସୁଛନ୍ତି? ତମେ ଆଗରୁ ପଳେଇ ଆସିଛ? ᱡᱚᱛᱚ ᱦᱚᱲ ᱜᱮ ᱥᱟᱸᱰᱟ ᱞᱟᱯ᱾ ᱯᱷᱮᱥᱵᱩᱠ ᱨᱮᱯᱮ ᱟᱲᱟᱜ ᱞᱮᱠᱷᱟᱡ ᱜᱮ ᱡᱚᱛᱚ ᱦᱚᱲ᱾ ᱟᱞᱮ ᱜᱷᱟᱱᱴᱟ ᱧᱟᱢ ᱯᱮ, ᱧᱩᱛᱩᱢ ᱯᱮ ᱞᱟᱹᱭ ᱠᱚᱣᱟ᱾ ᱦᱟᱭ ᱠᱳᱣᱟᱞᱤᱴᱤ, ᱪᱮᱫ ᱠᱟᱛᱷᱟᱢ ᱞᱟᱹᱭᱮᱫᱼᱟ? ᱦᱟᱭ ᱠᱳᱣᱟᱞᱤᱴᱤ ᱠᱮᱢᱮᱨᱟ, ᱪᱮᱫ ᱠᱟᱛᱷᱟᱢ ᱞᱟᱹᱭᱮᱫᱼᱟ? ଆପଣମାନେ ବି ଯେଉଁମାନେ ସବୁ ଅଛନ୍ତି ଜାଣିରଖନ୍ତୁ, ଝିଅକୁ ଯେତେବେଳେ 18 ବର୍ଷ ହେବେ ତାକୁ ବାହାଘର କରିବେ, ତା ପୂର୍ବରୁ କରିବେ ନାହିଁ। 27/9/2024 ଡାହିସାହି ଗ୍ରାମର, ଡାହିସାହି ହେଲା, ଅଳକରାମ ସରେନଙ୍କର ଝିଅ ରବିବାରୀ ସରେନର ବିବାହ ଗୋବିନ୍ଦପୁର ଗ୍ରାମର କାଳୀଚରଣ କାର୍ଜୀଙ୍କର ପୁତ୍ର ସୁଦାମ କାର୍ଜୀଙ୍କ ସହିତ ବିବାହ କରାଯାଉଥିଲା। ହେଲେ ଝିଅକୁ 15 ବର୍ଷ ହୋଇଥିବାରୁ ତାଙ୍କର ବିବାହ ବନ୍ଦ କରା ନଯାଇ ବାହାଘର ଯେମିତି ହେବା କଥା ସେମିତି ହେଲା, କିନ୍ତୁ ଝିଅକୁ 18 ବର୍ଷ ନ ହେବା ପର୍ଯ୍ୟନ୍ତ ପୁଅ ଘରକୁ ନ ଯାଇ ବାପ ଘରେ ରହିବ ବୋଲି ସ୍ଥିର କରାଗଲା। 18 ବର୍ଷ ପରେ ଝିଅ ଶାଶୁ ଘରକୁ ଯିବ। ଏହି ନିଷ୍ପତ୍ତିରେ ଉଭୟ ଝିଅର ପିତାମାତା ଓ ପୁଅର ପିତାମାତା ରାଜି ହେଲେ। ଏହା ଗ୍ରାମବାସୀଙ୍କ ଉପସ୍ଥିତିରେ ନିଷ୍ପତ୍ତି ନିଆଗଲା। ବୁଝିପାରିଲ? ଏବେ ଖୁସି ତ? ହଁ, ଖାଲି ତମ ଗାଁରେ ନିୟମ ଡାକିଛନ୍ତି। ଚାକିରି କରିବୁ, ଜାଣିଛୁ? ମେଲ୍ କରିଦେବୁ, ମେଲ୍ କରିଦେବୁ। ଚାଇଲ୍ଡ ୟୁନିଟ୍କୁ ପଠେଇଦେବୁ ଆଉ। ଆମେ ଥାନାକୁ 10 ଟଙ୍କା। ଏଇଠି ଏତେ ଜିନିଷ 10 ଟଙ୍କା 4 ବଜେ।